ດີພໍ່ແມ່ພີ່ນ້ອງ FC ທຸກຄົນທຸກບ່ອນພີ່ນ້ອງ ພົບພໍ້ກັນຄືເກົ່າເນາະ ຊ່ອງພໍ່ດີແທັກ ຍາມສວຍໆ ພີ່ນ້ອງ ມາເບິ່ງການຕັດເຂົ້າຢູ່ບ້ານເຮົາພີ່ນ້ອງ ໃຊ້ເຄື່ອງຕັດຫຍ້າມາດັດແປງ ພໍ່ໄກ່ນ້ອຍກັບເຂີຍຜູ້ໄທເນາະ ນາພໍ່ດີແທັກພີ່ນ້ອງ ເພາະວ່າເຂີຍຜູ້ໄທເພິ່ນກໍບໍ່ທັນໄດ້ສຸກເຂົ້າເພິ່ນນະ ພໍ່ໄກ່ນ້ອຍນະແລ້ວແລ້ວ ທັງຕັດທັງກ່ຽວພີ່ນ້ອງ ທີມງານກ່ຽວກໍ 25 ທີມງານຕັດສອງຄົນບວກກັນກໍເປັນ 27 ເນາະ ວ່າຊິແລ້ວລອບເຊົ້າຫຼືລອບແລງພີ່ນ້ອງ ລໍລຸ້ນນຳກັນເນາະ ອາດຊິແລ້ວລອບເຊົ້າເດີ ເພາະວ່າລອບແລງມັນບໍ່ຫຼາຍ ກໍຊິໃຫ້ອັນພໍ່ໄກ່ນ້ອຍກັບເຂີຍຜູ້ໄທຕັດເລີຍ ມັນຍັງສອງສາມໄຮ່ ເຮົາກໍເອົາແຕ່ລອບເຊົ້າເນາະ ທີມງານເຮົາກໍລົງແຂກເດີພີ່ນ້ອງມື້ນີ້ ວັນລະ 200 ມັນຊິທາງ ມັນຊິງາມເດີພີ່ນ້ອງ ເປັນແຖວເລີຍເນາະ ຖ້າວ່າຈ້າງອີ່ຫຼີນະ ວັນ 400-500 ພຸ້ນໃດ໋ ອັນພວກຕັດນີ້ນະພີ່ນ້ອງ ອັນນີ້ຫາເອື້ອຍນ້ອງມາຊ່ອຍກັນ ຖ້າວ່າຜູ້ຕັດບໍ່ເປັນ ມັນກໍຊິກະເຍກະຍາຍໄປ ອັນນີ້ເຂົາເຈົ້າຕັດເປັນລະ ຕັດເກັ່ງລະ ໄຮ່ໜຶ່ງຊິໄດ້ຢູ່ ໜຶ່ງ ສອງ ສາມ ສີ່ ຫ້າ ແຖວເນາະ. ມື້ນີ້ເມນູທ່ຽງກໍຊິມີແກງໄກ່ເນາະ ແກງໄກ່ໃສ່ໝາກຫຸ່ງ ໃສ່ໝາກຜັກ ແລ້ວກະຖ້າມີເຂົ້າປຸ້ນເນາະ ພີ່ສາວຄົນສວຍເພິ່ນຈັດໃຫ້ ແລ້ວມີນ້ຳສົ້ມນ້ຳຫວານ ຂອບຄຸນຄຸນພີ່ຫຼາຍໆເດີ ຂໍໃຫ້ເຈົ້າຢູ່ດີມີແຮງໃນຄອບໃນຄົວເນາະ ແລ້ວກະມີການມີງານ ສຸຂະພາບແຂງແຮງ ລ່ຳລວຍ ລ່ຳລວຍເງິນທອງ. ຄັກເດີພີ່ນ້ອງ ແປັບດຽວສຸດຄັນ ແປັບດຽວສຸດຄັນ. ລໍລຸ້ນວ່າຊິໄດ້ຈັກກະສອບພີ່ນ້ອງ ປີນີ້. ປີແລ້ວນີ້ເຮົາໄດ້ຢູ່ 107 ສອບ. ປີນີ້ຊິໄດ້ຈັກສອບ? ລວມທັງເຂົ້າປູກເຂົາຍັງ 106-7 ສອບພີ່ນ້ອງ ປີແລ້ວ. ໄຮ່ໜຶ່ງກໍບໍ່ດົນປານໃດເນາະ ຕັດເຫັນອອກມາພ້ອມກັນເລີຍ ລຽງເປັນແຖວ. ຂົາເຈົ້າຜູ້ມາກ່ຽວກໍວ່າງາມຢູ່ເຂົ້ານະ ເຂົ້າເຈົ້າງາມປີນີ້ວ່າຊັ້ນ. ເຮົາເລີຍວ່າຄືສ່ຳເກົ່າຢູ່ວ່າ. ມີສາມກຸ່ມ. ຢ້ານແລ້ວຕອນທ່ຽງຢູ່ພີ່ນ້ອງ ຢ້ານແລ້ວຮອບເຊົ້າຢູ່ ເພາະວ່າລົງໄປຮອດພຸ້ນແລ້ວເດ້. ຕອນນີ້ກໍປະມານ 10 ໂມງເຄິ່ງ ນຳທີມແມ່ໃຫຍ່ສອນ ແລະກະເຈ້ໜວດ ພໍ່ນ້ອງເທັນ ສາວຈອຍ ແລ້ວກະເຂີຍຫຼ້າ ຜູ້ອາວຸໂສກວ່າໝູ່ຄືແມ່ໃຫຍ່ສອນ. ສອງເຄື່ອງເນາະ ໄລ່ຫຼັງກັນເລີຍ. ກໍໄວຢູ່ເນາະ. ທີມງານແມ່ຄົວ ພໍ່ຄົວກໍສີ່ຫ້າຄົນພຸ້ນເດີພີ່ນ້ອງ ນຳທີມງານໂດຍປ້າດຳ ແລ້ວກະແມ່ນ້ອງເທັນ ແມ່ມິນນີ້ ບ່າວມີ ແລະເຈ້ຊາຍ ແລ້ວກະເຮົາເນາະ. ທີມງານ 27 ຄົນ ໂອ້ຍ. ນຳທີມນະ ພໍ່ເຖົ້າໄດ໋ມື້ນີ້ນະ ພໍ່ເຖົ້າກັບແມ່ເຖົ້າ ກັບແມ່ໃຫຍ່ສອນ ນຳທີມນະ. ສະບາຍດີພີ່ນ້ອງ. ເຂີຍຫຼ້າກໍມາ ເຂີຍກົກກໍມາ ຜົວສາວເອື້ອຍກໍມາ ທັງຜົວທັງເມຍ. ເຂີຍກາງເດ້ຊະ? ຫື? ເຂີຍກາງເດ້? ເຂີຍກາງຂຶ້ນຢູ່ເທິງພຸ້ນເດ້. ເອີ ກໍມາຄືກັນ. ບ່າວຜູ້ໄທກັບພໍ່ໄກ່ນ້ອຍເປັນຜູ້ຕັດ ຜູ້ຕັດຜູ້ກ່ຽວນະ. ນາຂ້ອຍນັ້ນມີທຸກປະເພດ ທັງດູດພ້ອມ ທັງຕັດ ທັງກ່ຽວ ທັງກ່ຽວ ທັງດູດ ໃຫ້ມັນຄົບຊຸດໄປເລີຍ ຄົບຊຸດ. ໃຊ່ ແຕ່ຍັງບໍ່ໄດ້ເອົາໂຕຜູ້ລົດໄຖມາທຸຍເນາະ. ເຂົ້າຂ້ອຍນະໄດ້ 107 ສອບປີແລ້ວນີ້ ປີນີ້ຊິໄດ້ຮອດຢູ່ບໍ່? ຄັນໄດ້ 150 ນະ ໂອ້ ຊິຂາຍສະຫຼອງອີກສອງໂຕ. ບໍ່ ມື້ແລງ ລະວ່າຊິຂາຍສະຫຼອງສອງໂຕ. ທີມງານເຮົາພີ່ນ້ອງ ກໍຫຼາຍຄົນກໍມ່ວນ ເຮັດວຽກ. ມັນໄດ້ງາມເດ້ ແຕ່ວ່າມັນກະດອດກະແດດແດງຢູ່ ຄ້າຍໆຂຽວ ມັນກະຮ່ວງ. ປີນີ້ມັນເຕັມໄປເບິດ. ກົມເພິ່ນອັນກຳນົດໃຫ້ນັ້ນ 130 ວ່າຊັ້ນ 120 130 ໂຫ ຄືຊິພິລຶກແທ້ວ່າ ໃຫ້ຂ້ອຍຂຶ້ນແທ້ວ່າ ຮະ? ມ່ວນໆ ພີ່ນ້ອງ ກ່ຽວເຂົ້າຫຼາຍຄົນ ທີມງານອັນແມ່ໃຫຍ່ສອນ ນຳທີມ. ໂອ້ຍ ພີ່ນ້ອງເອີຍ ປີນີ້ຊິມີແຕ່ມື້ນີ້ເດີພີ່ນ້ອງ ກ່ຽວເຂົ້ານາພໍດີແທັກ. ຍັງຈັກໄຮ່ນີ້ ໜຶ່ງ ສອງ ສາມ ສີ່ ຫ້າ ຫົກ ຍັງເຈັດໄຮ່. ໂອ້ ສາວໜ້າຂາວບໍ່ມີຢ້ານເນາະ. ແລ້ວເປັນທີ່ຮຽບຮ້ອຍພີ່ນ້ອງ ປີນີ້ກ່ຽວເຂົ້າ 17 ຄົນ ທີມງານ ພໍແລ້ວກ່ຽວແລ້ວຂຶ້ນກິນເຂົ້າ ຝົນກໍມາແລ້ວພີ່ນ້ອງເອີຍ ຮຳໝົດທົ່ງ ຮຳຜ່ອນເຂົ້າ. ແຕ່ບໍ່ກ່ຽວພັດບໍ່ຮຳເດ້ ບັດພໍກ່ຽວແລ້ວ ແລ້ວກໍມາໂລດຝົນກໍໄດ້. ຄັນບໍ່ມີແດດມື້ອື່ນຢ້ານກະກູ້ບໍ່ໄດ້ເດີພີ່ນ້ອງ. 17 ຄົນນະ ຕັດສອງຄົນ ພໍ່ໄກ່ນ້ອຍກັບເຂີຍຜູ້ໄທເນາະ ແລ້ວກະ 15 ຄົນ 27 ຄົນ ແມ່ນ ຂໍອະໄພ 27 ຄົນນະ ຕັດສອງ 25 ຄົນນະກ່ຽວ 2500 ພີ່ນ້ອງ ວັນລະ 200 ເນາະ ຄ່າກ່ຽວເຂົ້ານະພີ່ນ້ອງ ຄ່າຈ້າງກ່ຽວເຂົ້ານະ ວັນລະ 200 ແຕ່ວ່າອັນນີ້ເຄິ່ງວັນເນາະ ຮອບ 11 ໂມງເຄິ່ງພໍດີແລ້ວ ກໍໄດ້ຜູ້ລະ 100 ແຕ່ວ່າຜູ້ຕັດນະ ເຂົາເຈົ້າມາຕັດຊ່ອຍເນາະ ພໍ່ໄກ່ນ້ອຍກັບເຂີຍຜູ້ໄທມາຕັດຊ່ອຍ ບໍ່ໄດ້ເອົາເງິນ ກໍຂອບມົກຂອບໃຈພີ່ນ້ອງຫຼາຍໆເນາະ ທີ່ມາກ່ຽວເຂົ້າຊ່ອຍ ແລ້ວກໍຜູ້ມາເຮັດຢູ່ເຮັດກິນ. ຫາກແຕ່ໄດ້ມາແລ້ວລະຝົນກໍມາພີ່ນ້ອງ. ໂອ້ຍ ເຮັດແນວໃດບາດນີ້ ຄັນຝົນນີ້ຕົກອີກສອງສາມມື້ນີ້ ກູ້ບໍ່ໄດ້ແລ້ວ ເອົາຂຶ້ນໄປລານມັນກະຊິ ຢູ່ໃນຜ່ອນມັນກະໄຄກວ່າເກັບຂຶ້ນລານເດ້ພີ່ນ້ອງ. ເກັບຂຶ້ນລານນະ ມັນໝົກຢູ່ນະ ມັນຊິອອກງອກ. ສຳບາຍດີເດີພີ່ນ້ອງ ແຕນຕອດພີ່ນ້ອງ ຂໍອະໄພຫຼາຍໆ ຕອດກະໂຕນີ້ເຮົານີ້ ແຕນກາບຢູ່ພຸ້ນ ຍ່າງລົງມາກ່ຽວເຂົ້າ ຕອດກໍ ຕອນນັ້ນມັນຕອນຂຶ້ນໄປໄຂ່ບັກໃຫຍ່ເດ້ພີ່ນ້ອງ ອັນນີ້ມັນແວບລົງແລ້ວ ຈະແມ່ນຊາດຈັ່ງວ່າ ແຕ່ເຮົາກໍບໍ່ໄດ້ເຮັດຫຍັງກັບມັນ ຖືກ່ຽວຍ່າງລົງໄປ ຊິລັດໄປກ່ຽວໃນໄຮ່ລຸ່ມ ມັນພັດລົມແດ່ ມັນບິນມາວີໆ ລົມພັດມາພໍດີຕຳມັນນີ້ ປາບໂລດ ໂອ້ຍ ເຈັບອີ່ຫຼີຫຼໍ. ເກັບພາບໄວ້ພຽງສ່ຳນີ້ພີ່ນ້ອງ ຂອບຄຸນທຸກກຳລັງໃຈເດີ ທີ່ເຂົ້າມາເບິ່ງມາຊົມ ພໍ້ກັນຄລິບໜ້າ ສະບາຍດີ.